ທີ່ປະດິດຖານພະບໍລົມສາລີລິກະທາດ. ຄັ້ງກ່ອນກໍເປັນທີ່ບວດພິກຂຸນີເປັນຄັ້ງແລກ ກໍທີ່ເປັນທີ່ຈຳພັນສາທີ 5 ຂອງພະພຸດທະເຈົ້າ. ຖືວ່າເປັນສະຖານທີ່ສຳຄັນທີ່ເຮົາໄດ້ມາບູຊາສັກກາລະ ໄດ້ມາຮູ້ມາເຫັນ ໄດ້ມາເຂົ້າໃຈ ແລ້ວກໍໄດ້ມາກາບມາໄຫວ້ພະບໍລົມສາລີລິກະທາດ ທີ່ພູຕະຄາມປ່າມະຫາວັນນີ້.